ཉོ་མཁན་ནང་སད་མཁན་ཟ་མཁན་ནང་སད་མཁན་གཉིས་ཀ་སྡིག་པ་ཕོག་ཆ་རག་བསམ་སེ་འདུག་ཅིག་བསམ་མེད་ན་རྒན་ཆགས་ཚར། དེ་ནས་ཡང་ང་གསུང་ཆོས་ཤིག་ཡང་ན་དུའང་དཔེ་བཀོད་ལེ་འདུག་ད་འོ་དེ་དེ་ཁོ་ཞབས་བཙོང་པ་སད་མཁན་པོ་ནང་ང་ཏང་ཉོས་སེ་ཟ་མཁན་གཉིས་ཀ་སྡིག་པ་འདྲ་འདྲ་ཕོག་གི་ཟེར་མཁན་པོ་ལ་དཔེ་དུ་ཙོགས་ཤིག་པ་ཚེ་བཏང་སེ་འདུག་རིན་པོ་ཆེ་ཕྱག་འཚལ། སྐུ་འདྲ་དག་ས་མི་རྒྱལ་བའི་སྐུ་འདྲ་བྱུང་ང་ཏང་མཆོད་རྟེན་བཞེངས་ནང་དོ་ཁོ་རང་ཨ་དཔོན་པོས་ཡ་དེ་ཤིང་མཁན་པོས་བཞེངས་སེ་ནོག་ད་དེ་ཁོང་བཞེངས་སོད་མཁན་མི་ཁ་ང་ཏང་ཁོང་ཡོན་ཕུལ་ལེ་ཁྱེར་ན་ཀིར་མོར་50 60 སྟོང་ལྔ་དྲུག་ད་ཅི་ཧ་ལ་ད་མ་ལབ་དོ་བཏང་སེ་ང་ཏང་ཞུས་སེ་ཁྱོངས་པ། དེ་ནས་ཁོ་བཞེངས་མཁན་པོ་ལ་དགེ་བ་ཡོང་དགོས། ཅི་བ་ཟེར་ན་ཁོ་དམིགས་བསལ་ཅིག་ཅིག་གི་ཕན་ནི་མེན་ཀ་ནོག་ང་ཏང་ཉོས་སེ་ཁྱོངས་སེ་ཅང་དགེ་བ་ཡོང་ཆ་རག་མེད་ནོག་པ་རག་ག་རྒན་ཕྱག་འཚལ་ལེ་ནི།